ແນວທາງການຮັບສະໝັກ ຊກສ ວສມ ຈັງຫວັດສະກົນນະຄອນ. ການຮັບສະໝັກ ຊກສ ອສມ ສຳລັບຄູ່ສົມລົດຂອງ ອສມ. ເປີດຮັບສະໝັກສະມາຊິກລະຫວ່າງວັນທີ 1 ເມສາຍົນ 2568 ເຖິງ 30 ມິຖຸນາຍົນ 2568. ຄຸນນະສົມບັດຂອງຜູ້ສະໝັກ. ໜຶ່ງ, ຕ້ອງເປັນຄູ່ສົມລົດຂອງ ອສມ ທີ່ເປັນສະມາຊິກສະມາຄົມ ຊກສ ອສມ ແຫ່ງປະເທດໄທເທົ່ານັ້ນ. ສອງ, ຕ້ອງມີທະບຽນສົມລົດທີ່ມີອາຍຸທະບຽນສົມລົດໄມ່ໜ້ອຍກວ່າ 2 ປີ ນັບເຖິງວັນທີ່ສ້າງໃບສະໝັກໃນລະບົບທີ່ສະມາຄົມກຳນົດ. ສາມ, ຕ້ອງຫັກເງິນຈາກບັນຊີ ທກສ ບັນຊີດຽວກັບທີ່ ອສມ ໃຫ້ສະມາຄົມຫັກເງິນເທົ່ານັ້ນ. ສີ່, ອສມ ແຕ່ລະຄົນມີສິດນຳຄູ່ສົມລົດມາສະໝັກໄດ້ພຽງໜຶ່ງຄັ້ງ. ຫ້າ, ອສມ ທີ່ນຳຄູ່ສົມລົດມາສະໝັກ ຕ້ອງໄມ່ມີເງິນຄ້າງຊຳລະກັບສະມາຄົມ. ຫົກ, ເປັນຜູ້ບັນລຸນິຕິພາວະ. ເຈັດ, ໄມ່ເປັນບຸກຄົນລົ້ມລະລາຍ ຫຼື ເປັນຄົນໄຮ້ຄວາມສາມາດ, ມີສຸຂະພາບແຂງແຮງ. ເອກະສານທີ່ຕ້ອງໃຊ້ໃນການສະໝັກ: ສຳເນົາບັດປະຊາຊົນ, ໃບຮັບຮອງແພດອອກໂດຍສະຖານພະຍາບານຂອງລັດເທົ່ານັ້ນ, ສຳເນົາທະບຽນບ້ານ, ສຳເນົາໜ້າບັນຊີສະໝຸດບັນຊີ ທກສ ຂອງຄູ່ສົມລົດ ອສມ, ໜັງສືສະແດງຄວາມຍິນຍອມໃຫ້ຫັກເງິນຈາກບັນຊີ ທກສ, ສຳເນົາທະບຽນສົມລົດ, ເອກະສານປະກອບຜູ້ຮັບເງິນສົງເຄາະ, ສຳເນົາບັດປະຊາຊົນ, ສຳເນົາທະບຽນບ້ານ. ລະບົບການຮັບສະໝັກ ໃຫ້ບັນທຶກຂໍ້ມູນການສະໝັກລົງໃນລະບົບອອນລາຍຜ່ານທາງເວັບໄຊຂອງສະມາຄົມເທົ່ານັ້ນ. ເອກະສານປະກອບໃຫ້ອັບໂຫຼດເຂົ້າລະບົບອອນລາຍທັງໝົດ. ການຈັດສົ່ງເອກະສານ ໃຫ້ນຳສົ່ງສູນປະສານງານຈັງຫວັດ ສະເພາະໃບສະໝັກຕົວຈິງເທົ່ານັ້ນ. ເອກະສານປະກອບໃຫ້ອັບໂຫຼດເຂົ້າລະບົບອອນລາຍທັງໝົດ. ຂອບຄຸນຄັບ.